Let's see if I'm going to be able to do it.
ไอ้หลุดออกมาไม่อยู่แกอยู่อยู่ยาลาหลุโหดเนาะใช่มั้ยไปไล่တော့ทุกข์ขันธ์นี้ก็มาเนาะครับอ่าดูเล่นอยู่เว้ยเนี่ยหน้าจะมาดูเยอะเลยคือวีเลยโลเลยกาครับครับนี้ก็มาเนาะใช่มั้ยไอ้หลุดขันธ์นี้เนี่ยขาจะรอเสียงเลยต้องอย่างพวกอ่ะต้องอย่างแม้อภิมันไม่ติดใช่มั้ย
Questo ti dico, guarda, dipende da no, no. Tu vieni nell'ultima, no, no. Tu vieni nell'ultima, capi, la tua le, e mi ho vieni, ah, io ne ho lui, le sue oh, e lui, io la voglio, ti viene caro, però vai tu, via. Buona, no, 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 no,
And where it's just down, if you go, look, you know, someone half off, there was no car wash, you know, there was no car wash. They go, yeah, yeah, you go, look, you know, you know. And, kare, yeah, elevate, you know, why you, anyway, you have to have me, you know. ไอ้โหลเมเนี่ยทีนี้เราก็บางมันไม่อยู่ได้อยู่ลาหลุดเนาะโหอู้เลยเหรอเจอหลุดใช่มั้ยใช่ป่ะโหบางมันไม่อยู่นี่ป่ะเนาะบางมันอยู่ได้อยู่ก็อยู่ผิดเลยตะแกรู้ล่ะไอ้แช่แช่แช่กูไม่อยู่ได้หนีอยู่ญะเลยเป็นอ่ะเนาะใช่ป่ะถ้าไม่อยู่ได้อยู่อยู่นี่ล่ะใช่ป่ะไม่อยู่ได้อยู่อยู่นี่ล่ะเลยเนาะเออไอ้โหลเนี่ยโหอู้ลาเนี่ยเจอเลยแกเนาะ ไอ้ตัวนี้เนี่ยคือจะไม่ใช่หรอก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 ไอ้ตัวนี้เนี่ยคือจะไม่ใช่หรอ
ဒီစာတွေကိုသူတို့ဟောပြီးပြီးခဲ့တယ်ဆိုပြီးတော့လည်းပဲသူမှသုံးဖို့လည်းတော်တော်များများပါတယ်။အပြည့်ဝဟောတာတွေကတော့ဒါစီတော့ဩကတုကတ္တရဟာအရိယသစ္စာယူယူတော့အပြည့်ရပါတယ်များ။ဒါပြောမစင်တော့အဲ့ဒီအရိယသစ္စာယူကမားတဲ့အယူဟုတ်ပဲနဲ့မနဲ့အယူဖြစ်တဲ့အတွက်ဒိဋ္ဌာတိဖြစ်ဖို့ဘောတော့ဒိဋ္ဌာတိဖြစ်ဖို့ဩကတော့က
ောက်ဘဝဖြစ်တယ်လို့နောက်ဘဝမဖြစ်ဘူးလို့ဆိုတဲ့ယူတွေကတော့မားတဲ့ယူတွေဖြစ်တဲ့အတွက်မားတဲ့ယူကိုမိစ္ဆာတိရှိလို့ပြောတာဟုတ်ကဲ့တော့အဲ့လိုရင်အဲတော့အပီပီနောက်ဖြစ်တယ်မဖြစ်ဘူးဆိုတဲ့အချက်လေးချက်ပြီးသွားတဲ့ခါကျအဲ့ဒါဟာဒီခန္ဓာကိုယ်ရဲ့အတူတူလားအဲအဲ့ဒါဟာဒီခန္ဓာကိုယ်ရဲ့တခြားလားအဲ့ဒါလည်းပဲရုပ်ဝိသေနောသစ္စာပြမယူဘူးလို့ပြောတယ်ဆိုတဲ့ခါကျတော့ဟုတ်တော့အဲ့ဒါမယူရင်ဥပါယူတယ်တမန်ပြေးရပါပဲလို့လူစီအဲ့ဒီယူကဘာလို့မယူရလဲဆိုအဲ့ဒီယူကမှားရွေးတဲ့အယူဖြစ်ဖြစ်လို့ပေါ့နော်မှားရွေးတဲ့အယူဖြစ်တဲ့အဲ့ဒါကိုဝိစာတိဖြစ်တယ်မိစ္ဆာဒိဋ္ဌိဖြစ်တဲ့ဟာကိုပြောမရှိပါလေ။ခုနကတော့ဒုက္ခဖြစ်တဲ့ဟာကိုဒုက္ခဖြစ်တဲ့ဟာလို့ယူတာကမြင်တာကတော့ဒါတော့သမာဓိဖြစ်နေမယ်ခုလား။ဒါတော့ဒိဋ္ဌိကိုပြောအောင်ပေါ့နော်။ဘာလို့ဆိုတော့မိစ္ဆာဒိဋ္ဌိကိုပဲခေါ်မိစ္ဆာတော့သိမထဲကြတော့ဝင်နေ။မိစ္ဆာဒိဋ္ဌိဖြစ်တဲ့ဟာဆိုဒိဋ္ဌိဖြစ်တဲ့ဟာလို့ပြောကြတာပေါ့နော်။သမာဓိဖြစ်တဲ့ဟာကြတော့လည်းပဲဒိဋ္ဌိလို့တော့မပြောကြတော့ဘူးသူက။ဟုတ်တော့သူကတော့ဘာမှမပြောတော့ဘူးအဲဒါပါဒိဋ္ဌိဖြစ်တဲ့ဟာကြတော့မိစ္ဆာဒိဋ္ဌိဖြစ်တဲ့ဟာကြတော့မိစ္ဆာမဖြစ်တော့ဘူးဒိဋ္ဌိလို့ပြောတာဟုတ်တယ်ဒါပါဒိဋ္ဌိဖြစ်တဲ့ဟာကြတော့ဒိဋ္ဌိလို့ဘုံပြောတော့ဟုတ်တော့ဒိဋ္ဌိလို့မပြောတော့တဲ့အတွက်ဒုက္ခကိုလည်းပဲဒါပါဒိဋ္ဌိပါလို့ဖြစ်ဘူးအဲသမုဒိယနိရောဓပဲလားဆိုတဲ့ဉာဏ်နဲ့အချက်သုံးချက်ဖြစ်တဲ့အမြဲတူစားလို့လည်းပဲဒါပါဒိဋ္ဌိလို့ပြောတော့ဘူးအဲလိုဖြစ်တဲ့အတွက်တကယ်တော့ဒိဋ္ဌိဆိုတာအမြင်ပါပဲဗျာ။အမြင်ဆိုတာဟာတကယ်ကျတော့အယူပါပဲဗျာတော့။အမြင်ဆိုတာဟာအမြင်ဆိုတာမျက်စိနဲ့ဒီလိုလေးမြင်တဲ့အားကိုအမြင်လို့ပြောတာမဟုတ်ဘူးဗျာတော့။တကယ်တော့အမြင်ဆိုတာဟာစိတ်နဲ့မြင်ရတဲ့အမြင်ပေါ့နော်။ဒီအဖြစ်မြင်တွေကမျိုးအမြင်ပေါ့အမြင်လို့ပြောတာမဟုတ်ဘူးတော့။စိတ်နဲ့မြင်တဲ့အမြင်ပေါ့တကယ်မြင်တဲ့ဟာကလည်းအရှင်းမြင်ပြီးနောက်အရှင်းမရှိတော့လည်းပဲစိတ်နဲ့မြင်လို့ရတာပဲပေါ့လားအဲ့လိုပဲအရှင်းလည်းပဲစိတ်နဲ့မြင်လို့ရတယ်လို့ဟုတ်တော့တတ္တဆူရာဟာတကယ်တည်းဆိုတော့အဲစိတ်ဝင်မြင်လို့ကိုမရတာပေါ့လားဖြစ်နေလေအဲဒါပေမဲ့လို့လည်းအတန်လည်းပဲဒီလိုကြားတာမျိုးနားမြင်နေဟုတ်တော့လားဒီလိုအရှင်းဟာမျိုးလည်းဒါပဲလို့သိရဒါပဲလို့သိရမြင်တာပဲမဟုတ်လားရတာလည်းမြင်တာပဲအတွေ့လည်းမြင်တာပဲနော်အဲ့လိုမျိုးလို့ဖြစ်တဲ့အတွက်အရှင်းတို့အသံတို့အနံ့တို့ရတာတို့အတွေ့တို့ကိုဒီလိုခေါင်းထဲမှာညောင်းနေအောင်ညောင်းနေတဲ့အခါကျတော့အဲ့ဒါတွေကိုသိရတဲ့အခါမှာသိနေတဲ့စားတဲ့ကြည့်လိုက်တဲ့အခါကျတော့ဩဒီဟာရအနံ့ပဲလို့ရှိတယ်ညာအရသာပဲလို့ရှိတယ်ဒီဟာကအတွေ့ပဲလို့ရှိတယ်ဒီသံကတော့ဘယ်လိုနေထားရှိတယ်ဒီဖျားဘယ်လိုနေထားရှိခဲ့တဲ့တော့မြင်တာဟုတ်လားမြင်တယ်လို့သာပြောတာတကယ်ကြတော့လည်းပဲသူယူထားတာလေယူထားတယ်ဆိုတာသူကောင်းတဲ့ကိုရောက်နေအောင်လုပ်ထားတာကိုယူထားတယ်လို့ပြောပါတော့နော်အဲသူကောင်းတဲ့ကိုအရှင်းကိုမြင်တော့ကသူကောင်းတဲ့ကိုသူကောင်းတဲ့ကပုံတော့ပါအဲပုံတော့ကတော့ဟာဝဲပေါ့နော်ခုခေတ်စကားနဲ့ပြောလို့ဆိုသည်ပုံတော့ပါဟောပြောနေပြောကန့်ညိပြီးတော့ကြံနေရပါအကန့်ညိပြီးတကယ်တဲ့ခါကျတော့ဒါယူထားတာလို့ပြောပါတော့နော်။ကိုပြင်မှုတဲ့အချင်းကတော့မြင်ပြီးတော့ပျောက်သွားပြီ။မြင်ပြီးတော့ပျောက်သွားပြီမလို့လဲ။ဟော။ကိုဟောင်းထဲမှာအဲ့ဒီမြင်မှုတော့ဟာတိုင်းခိုင်ညိနေတဲ့အရာ၊ကတ်နေတဲ့အရာ။ယူထားတဲ့အရာပေါ့လားနော်။ဟောပြန်ကြည့်ရဲ့အခြေမျိုးရတယ်လို့ဒီလိုပြောပါတော့နော်။အဲ့လိုဆိုတာအယူလို့ဆိုပြောကြပါလို့နော်။ဒါအဲ့ဒီယူကပါတဲ့ယူလားပါတဲ့ယူလားတော့ရှိတာပေါ့နော်ဟုတ်တဲ့ယူယူထားတဲ့တော့လည်းပါတယ်အဲဟုတ်နေတဲ့အတိုင်းထွားတိုင်းယူတာဆိုရင်တော့လည်းပါတယ်မှန်တယ်ဆိုရင်တော့ယူလို့ကိုမပြောတော့ဘူးအဲပါတယ်ဆိုတဲ့ဟာကြီးကပါပါတယ်ဆိုတာဒုက္ခကြုံဒုက္ခရောက်တယ်အဲ့ဒါကိုပါတယ်လို့ပြောတာပေါ့နော်အဲအဲ့ဒါကိုကြာမှာယူလို့ပြောတာပေါ့လားအဲ့လိုဆိုတော့အဲ့ဒီစကားလုံးလေးနဲ့နေမယ်ဆိုပြီးနေကြတာဆိုတော့ဒီကအတိအရှိကြတော့တာလို့ပြောကြတယ်နော်ဒီကံလုံးလေးနှလုံးနဲ့ဘာလို့လောက်ရှုပ်နေရတာလို့ပြောလို့ရှိရင်အလုံးကဘရမတ်ကိုယူသွားကြပြီဆိုတာဘရမတ်ယူသွားကြပြီဆိုတော့ဘရမတ်တမားကစကားလုံးနဲ့သိမ့်လိုက်တော့ဘ
So bala is lay look me. Ya allo ye. Say bye. อะไรอ่ะตะหลังแล้วหมูอะเชิงแล้วหมูนานแล้วหมูยาแล้วหมูภาวะลิ้นแต่เป็ดเนาะคือแล้วหมูไอ้ภาวะลิ้นแต่เป็ดตัวที่ยาแล้วนะเพราะมันชักชักเลยเนาะเออแล้วนี่อยู่ที่ตัวอะไรอ่ะบาดนี่แล้วมันชีวิตนี่บาดนี่แล้วมันชีวิตตัวอะเชิงแล้วหมูนานแล้วหมูนานแล้วหมูยาแล้วหมูโหเนาะเออไอ้หลูนี้หลูขึ้นเนี่ยตัวอะไรอ่ะก้าวนานแล้วหมูไม่ก้าวนานแล้วหมูโหเนาะ ไอ้หลูมิวหลูขึ้นเนี่ยตัวนี้ก็ไม่ใช่หรอกอยู่เยอะจังเลยเอ้ยนี่เว้ยไม่ใช่แค่ชีวิตกูเลยก็นี่เว้ยหนูพี่ท่าอะไรรู้สึกขนาดเราเอ้ยอะไรอะไรรู้เอ้ยอะไรรู้ไม่ท่ารู้เนี่ยไม่ท่าเจ็บชีวิตเราเปลี่ยนไปหรอไม่ท่ารู้เราแทบไม่รู้เลยอะไรเจ็บชีวิตเราเปลี่ยนไปหรอเนาะถ้าเปลี่ยนไปเสียเนาะไอ้หลูมิวหลูเปลี่ยนไรด่าลีดาวกูว่าไม่ว่าไม่ใช่เราเลยทำอะไรนี่เลยไม่รู้เปลี่ยนหรอ เพราะฉะนั้นมีรูปมาไม่ใช่อะไรอยู่มีรูปชีวิตอะไรสิเราว่าไม่ใช่ที่เราเดียวกันเนาะไม่รู้ที่เปิดมาอันนี้นะที่เราเด็กกูเป็นอะไรกันฮะแต่ว่าเด็กนี่ไม่ใช่ที่เราเคยนั่งดูเราเจอกันเนาะเพราะฉะนั้นที่เราเคยนั่งกันเราเฮียที่เปิดมาไหมเด็กที่เด็กที่เราเรียนนั้นเปิดมาไหมแล้วในจ้าลูกจ้าเนี่ยนั่งทำอะไรลูกเชนจ้าล่ะฮะเปิดมาไหม เรื่องราวความพิจารณาของเราเนี่ยมันเป็นอย่างนี้เอาเรื่องเดียวเราว่าอย่างนั้นเออรู้ไหมอันนั้นนี่เนี่ยเขาเนี่ยยาเลยฮารีชาเนี่ยยาเลยฮารีกูกายาดูที่เนี่ยยาเลยฮารีฮารีพี่ว่ารอใครมาเลยเรื่องราวเราเนี่ยที่เนี่ยใครมาเลยบอกเออรู้ไหมเนี่ยมีสิ่งใดนั้นใดนั้นยาเลยกูเนี่ย ด้วยในเนี่ยหาหมอได้อายุบ่ล่ะได้อายุก็บ่เนาะได้อายุก็บ่เนาะไอ้สมัยอยู่ที่เนี่ยสมัยเนี่ยอายุก็เนาะอายุก็สมัยอายุก็โอ้ยสมัยอยู่บ่เนาะเนี่ยอายุสมัยอยู่ก็บ่เนาะกูน่ะเดี๋ยวเนี่ยสมัยเนี่ยอายุก็สมัยอายุก็เนี่ยไอ้สมัยสมัยอยู่กูช่วยอะไรคนอะไรที่ว่าบ่เนาะไอ้ลูกที่ว่าเนี่ยหาเลยที่วีเนาะที่อ่ะ ด้วยใจอะไรบ้างเนาะจุดเดียวเขาที่เดลิโก้เนี่ยมากูด้วยเนี่ยหายาเออจู่ๆเองด้วยที่รู้บ้างนะมาด้วยอาการนี้เป็นอะไรเวนี่เลยเขาเนาะเดี๋ยวดีเสียเลยเวนี่เลยโอ้ยอยู่ที่อยู่เดี๋ยวเราพาร์ลามานาเราไปกันได้เอ้ยพาร์ลามานาพาร์ลาเราไปกันได้เนี่ยเวลามานาจะมาทำอะไรที่เนี่ยเวลาตัวเลือกเอาความเดียวจะโดนเอาลูกเด็กเราทำอะไรที่เนี่ยเวลาหายเยลู ไม่ใช่หูเลยก็ได้มาสมาธิดีด้วยรู้เปล่าว่ามาสมาธิอะไรแล้วเสื้อสุราผมไม่ใช่เอาแต่ผมเสื้อสีอะไรก็ไม่ใช่เอาเลยเสื้อสีอะไรก็เลยไม่ใช่เอาเลยนะเอ้ยจะบอกว่าเสื้อเปลี่ยนเกย์ถูกต้องเอาไว้ไม่ใช่เลยอยากดูแต่ดูดีดีก็ได้หาเราเปลี่ยนเสื้อเปลี่ยนก็ได้ที่เราบอกเนาะเอ้ยลูกพี่เด็กๆไม่ขาดในตามมาเราเออจะดู เยอะจัดเลยเนาะไอ้ลูกเยอะลูกที่เด็กเนี่ยคุณอาดีกันในขาตัวแต่ไม่ว่าลูกถ้าเลยเลยน้ำเลยไอ้ลูกน้ำเลยเราไม่เคยเนาะมาเลยเคยในขาเนี่ยเคยมาที่เดียวเนาะมาเลยเคยอยู่ทะเลเคยลูกที่กันเนาะตัวเคยอะไรมาเนี่ยเลยมาเลยเคยลูกที่กับเยอะเลยเคยอะมาเคยเนี่ยมาเคยเนี่ยที่ไหนกันเนาะที่เนี่ยเนี่ยบอลโต้ที่เอ ไอ้ที่อะไรที่เราเนี่ยเคยทำอยู่เลยเอเกลูจะตัวอยู่ตัวอะไรคือพี่พี่ตัวโมชันด้วยตัวอะไรคือพี่พี่ที่ในนี้เราบอกแล้วว่าที่มาของที่เนาะเออตัวเดียดอะไรเนาะตัวเล็กโอ้เนาะเอ็ดดี้ตัวเล็กเนาะเอ็ดดี้เนาะเออโอ้เนาะก็หาด้วยเนาะเอ็ดดี้ตัวเล็กเนี่ยตัวเองเอาเลยเนี่ยแต่ไม่ดีกว่าเนาะเออที่ในนี้เราบอกตัวมือที่กันเนาะพี่ ตามมาเนี่ยเอาเนาะมาเจอเราที่ไหนเจอสู้เนาะสู้แล้วเนี่ยเจอสุดเลยเจอจะเจอใจมีนะเจอกันจ้ะมาดูมือใจดีดีมาดีดีเลยลูกเจอกันจ้ะว่ามาเลยฮะมีมาหมดแล้วสุดแล้วมาเนี่ยมีคือใจเจ้ตามมาดีดีก็หัวเนาะเออได้ไปลูกเลยเออเราเลยตามมาดีดีก็เดียวโอ้โหเนาะเออบุตรมาแล้วลูกก็ตามเลยตามมาดีดีก็เดียวจ้ะมาไปลูกเราลูกเจอเลยเนาะ
ว่าลูยลูแท้ๆนี้เนี่ยผิดหวังเนี่ยเจ้าหยังเราเลยเอตมาดิชิยามุตตะดิยาပြောတာโอ้ฉันเนี่ยดีดูว่านี่ပြီးတော့เอกราชดิชาดิเบญอาเบลูขึ้นเนี่ยเบญอาเบลูฟ้าเลยสิอ่ะโหเพียงด่าด้วยลูกด้วยโหนะดูว่านี่ပြီးတော့ลุลุเนี่ยคําว่าเลไซด์เดดีโกไซด์เดโหนะโหเจอเรโหไอ้อดีตเนี่ยแล้วเว้ยอซวยดิအဲ့လိုဆိုတော့လူချင်းလူဖက်တာလည်းမဟုတ်ဘူးတော့အဲ့လူချင်းလူဖက်ခံရေးမှာပဲပါတဲ့ဟာကိုတွဲတင်တာကိုတွဲလို့ပြောတာပေါ့နော်အဲ့တော့သူတို့ဘုရားဖရာရဲ့ဉာဏ်ပဲချင်းချင်းပဲလို့ပြောတာနော်ဇလုံးကလုံးမဟုတ်ဘူးသူတို့လူချင်းလူဖက်ခံရေးအပိုင်းပဲလို့ပြောတာနော်အဲ့ဒီလူချင်းလူဖက်ခံရေးပါကြတော့ဒါဖြင့်အရေးကြီးဘူးလားဆိုရင်သူကဖားသွားပြီဆိုရင်အကုန်ဖားကြတော့ဒီကိစ္စကိုပြောကြတယ်နော်အဲ့တော့ကျုပ်တို့ရဲ့ဘုရားဗျာရဲ့ပြောကြခြင်းဟာတကယ်အကျယ်ကြီးရဲ့မဟုတ်တဲ့အတွက်လူတွေနဲ့လဲယုံမပြီးအောင်မပြီးနိုင်တဲ့ဟာလည်းမဟုတ်ဘူးလို့ပြောကြတယ်နော်အဲ့တော့သမာဓိဋ္ဌိမိစ္ဆာဓိဋ္ဌိပြောတဲ့အတိုင်းပြောကြတယ်နော်အဲ့ကြောင့်လို့ဘုရားဗျာရဲ့အကြည့်စကိုဘုရားရှိခိုးလူမသိတာဟုတ်တော့ဘုရားရှိခိုးလူလည်းမသိတော့ဘယ်လိုသူကသိတယ်လို့ပြောရင်တကယ်ဒီအားဖြင့်သူကယူသားကလူချင်းလူဆက်ဆံတဲ့အခါမှာယူသားဆုံးနေထိုင်တဲ့အလေးကြီးရှိတယ်။အာပလီပလာနဲ့တခါလဲသူကလုပ်ဆရာလုပ်ပြီးဘယ်လိုယူရလဲ။အဲ့လိုသူကနေပြီးတော့ဘုရားနဲ့လည်းတွေ့။ဘုရားဘုရားတဲ့ဆရာတရားပါတဲ့တွေ့။အတွေ့ရဲ့ဆိုရင်ဘုရားရဲ့တကယ်လုပ်တဲ့သူဟာဖြစ်ဖြစ်ဘုရားပဲဖြစ်ဖြစ်အဲ့ဒါကိုပြောပြပေးပါရောပြလိုက်တဲ့ခါကျအာဒါဆိုရင်တော့ဟုတ်ပါရဲ့သူကတော့ဒါကအစွဲဖားပြစ်သွားတော့အဲအဲ့လိုသူလဲပြီးတယ်လို့ပြောတော့အဲတော့လူပြေတာလမ်းကြီးပြီးတာအဒီခေတ်ကလည်းပေါ့နော်အဲ့လိုသူကအယူတစ်ခုကိုယူပြီးတော့အဲ့ဒီအယူကလည်းမှန်တယ်လို့သူပြောနေတဲ့သူကတော့ဒါကဝန်ကြီးပါဘူးနော်ဥပမိစ္ဆာဒိဋ္ဌိတွေရှိတာအာဆရာကြီးဖောက်ရောက်လာတယ်ဒီလိုရှိတယ်လို့ပြောတော့ဒီရက်ကတပါတော့ဟုတ်ရောအဲဆရာကြီးဟောတာလားလို့တိုက်ကြည့်တယ်သူလည်းပဲဘုရားကြီးတွေပြောတာလေကတော့ဘာလို့ပြောတာလဲဆိုတော့သူကလည်းရှေ့ထောက်ဘူးဗျာရှေ့ထောက်နေဖြစ်နေတော့ဘုရားဖြစ်တာပေါ့ဟောပါတော့ဘုရားဘယ်လိုလဲဘယ်ခိုင်းပါတော့အဲ့လိုဆိုရဲကြတယ်တော့ဒါဒီခေါင်းဆောင်လုပ်ခဲ့သူကိုသိလို့ပုံအားလို့လို့ရှိရင်ဒါပုရိသလို့ခေါ်တယ်ဗျဝိရိဒရဲ့တော့ဒီဝိရိဒဆိုတာခေါင်းဆောင်အဲ့ဒီဝိရိဒဝိရိဒလို့ခေါ်တယ်ပုရိသကိုဘုရားလို့ပြောတာဟုတ်ရဲ့အဲ့ဒါဆိုအဲ့ခေါင်းဆောင်တွေကိုဘုရားတွေဖြစ်တယ်ဗျဘုရားကြီး၆ခုလို့ပြောတာတော့ဘုရားနဲ့ကတော့လည်းဘုရားဝိရိဒတော်လာတယ်ဗျာအဲ့ဒီဥပါတော့ဒီတော့ဆောက်ကြရဦးဗျာအဲ့ဒါကိုလည်းပြရပါတော့ဒီလိုဘုရားလည်းပြရဒီလိုဘုရားလည်းပဲပြရဆရာပါတော့ဆောက်ကြရတူတူဗျာတော့အဲ့ဒီလိုပြောအဲ့ဒီပုံစံလေးတယောက်ကလေးလေးတော့ပြည့်ရွယ်ပြီးသိသွားရတယ်ဆိုတာမရှိဘူးလို့ပြောကြလို့ပြောတာတော့အဲဒါပေမဲ့သူဖြစ်ပြီးတော့သူတို့ကရောက်လာတာဆိုတော့ပြရဦးလားအာဒီကသာဓာတာဘုရားလို့ဆိုရဲပုဂ္ဂိုလ်တယောက်ရဲ့ရေဒီယိုဒီနေရာမှာအခုဖြစ်ရောက်တာတွေ့ရတာပေါ့နော်။ဒါပါတော့ကြောက်တာလဲသူ့အတူကြောက်တာပဲပေါ့နော်။ဒီလိုဘုရားတည်ပြီးတော့ဖြောက်ပြီးလို့ကြောက်တာပေါ့ဒီလိုပြောတာနော်။အဲ့တော့သူကတော့ဖြင့်ဒီလိုဘုရားကပြောချက်ကအဲသူ့ရဲ့အယူပါနေပြီးသားလူတွေအတွက်တော့အခက်တည်းရှိတာနော်။အခက်တည်းရှိတော့ဒီလိုဘုရားများကိုအားမယ်ဒီလိုပြောပေါ့နော်။အဲအဲ့ဒီအခက်တွေရှိတာမျိုးတွေကိုသူတို့ဘုရားရဲ့တပည့်တွေဖြစ်တယ်ယဟသဗနာရောက်ဝင်သွားပြီဆိုတော့ညဝင်သွားရင်သူတို့လည်းပဲမသိနိုင်တဲ့လူပြေခဲ့ပါလားအပြစ်ခံရတော့ပါလေဘုရားဘယ်လိုဝင်သွားတော့လို့ဆိုတဲ့အခါကျတော့သူတို့ရဲ့တရားမရှိတဲ့နောက်နေ့တရားနေရာလောက်ရောက်တဲ့အချိန်ကျတော့ဘုရားတရားတွေကိုအကြောင်းပြုရှားနေကြပါဗျာ
ဘောဝတရားတွေအကြောင်းသိကြတယ်ဆိုတာငါတို့မြင်နေဆိုတဲ့စိတ်ဟာဘယ်အကြောင်းကြီးတော့ဖြစ်တာလဲငါတို့ကြားတယ်ဆိုတဲ့စိတ်တွေကတော့ဘယ်အကြောင်းကြီးတော့ဖြစ်တာလဲငါတို့ဒေါသဖြစ်နေဆိုတဲ့စိတ်တွေကလည်းဘယ်အကြောင်းကြီးတော့ဖြစ်တာလဲငါတို့လောဘဖြစ်နေဆိုတဲ့စိတ်တွေလည်းဘယ်အကြောင်းကြီးတော့ဖြစ်တာလဲစိတ်ကြီးသဘာဝကိုပေါ့နော်မှန်ပါဗျာအဲ့ဒီသဘာဝကိုအကြောင်းချတော့ပါဗျာအဲ့ဒီသဘာဝကိုအကြောင်းချတဲ့အခါကျတော့သဘာဝအကြောင်းချရမယ့်အရာမဟုတ်ဘူးအကြောင်းချမယ့်အရာကဟိုသဘာဝသူ့ဘက်ကသူဖြစ်နေတာကတော့ဒါဘုံမဟုတ်ဘူးလေဝိဘာဝလို့ဆိုရင်သဘာဝနေပေါက်ပြန်တာကိုပါဠိလိုကဝိဘာဝပေါ့ဗျာသဘာဝဆိုတာသဘာဝနော်ဘာဝဖြစ်တဲ့ဟာကသသူ့ဘက်ကသူပေါ့နော်တန်ရီသလူလူပေါ့ဗျာနော်သဘာဝအလုံးဖြစ်တဲ့ဟာကိုသဘာဝအဲ့ဒါလုံးလုံးဖြစ်တဲ့အားပေါ်တဲ့လူကလုံးလုံးဖြစ်တာလို့ပြောတာတော့ဒါတော့ဖောက်ပြန်တာလို့သူပြောပါတော့နော်အဲ့ဒီဖောက်ပြန်တဲ့အရာကိုဒါဒါလူကတကယ်ကြောက်ချာတယ်ဟာဟုတ်ဆိုလူကလုံးတဲ့အရာလူကလုံးလို့ဖောက်ပြန်တဲ့အရာကလူကလုံးလို့ဖြောက်မှတ်တဲ့အရာဆိုရင်လည်းအကြောင်းတော့ရှားနေဘူးမလို့ဘူးလို့ပြောတာတော့နော်ဟုတ်လို့ဆိုဖြောက်မှတ်နေပါပဲဖြောက်မှတ်တဲ့ပြောတာလည်းဒုက္ခလည်းမရောက်ဘူးလေတကယ်တော့ကျုပ်တို့ကလူ့အနေပြီးတော့တရားချတယ်ဆိုတာဒီဒုက္ခမရောက်အောင်တရားချတယ်။ဒါကဘာအတွက်မှားမှာမဟုတ်ဘူးနော်။ကျုပ်တို့တရားချတာရဲ့ဘာတိုင်ကဒုက္ခကြီးလို့ပဲ။အဲဒုက္ခကြီးဖို့တည်းဆိုဒုက္ခဆိုတာဘာလို့ဆိုတော့လူချင်းလူရဲ့ပฏิပက္ခဖြစ်ပြီးမကြီးမေးရဲ့အရာကိုဒုက္ခလို့ပြောတာပေါ့လား။ဥပဒေသူဖြစ်တဲ့အာဟုတော့ကျုပ်တို့အနာပေါက်တယ်၊ကြားတယ်ဟုတ်တော့ဒါလူကလုတာပေါ့။ဘူဝလုတာလည်းဖြည့်ယူပြီပဲ။သာယလုတာလည်းဖြည့်ယူပြီပဲ။ဟုတ်ကဲ့။ဒါတော့ကျုပ်တို့ရဲ့ရှားရတဲ့အကြောင်းပေါ့။ဟုတ်ပါ။ဒိဋ္ဌိတွေရဲ့ရှားကြပဲ။ဟုတ်တော့။အဲဒီလိုကိုလို့ဝတ်ပြင်ဖြစ်တယ်။ယာဒီဥဒုလို့ဟုတ်တော့။အဲမြေတို့ရေတို့နေတို့လေတို့ဆိုတဲ့ဟာရဲ့အပြောင်းလဲပုံကပြီးပြီလား။လူဝလိုက်မပြောင်းလဲနိုင်သေးတော့။ဒါယောဂဖြစ်နေသူတို့ရှားတာရှားတာပြီးတော့ဗျာ။အော်အဲ့ဒါဒီကဒီဖြားရာရဲ့အကြောင်းရှားဖို့မလိုဘူးဒီနာရာရဲ့အကြောင်းလည်းရှားဖို့မလိုဘူးဟုတ်ပြီလို့မလိုဘူးတော့နော်ဒါသူ့ဘက်ကသူကြောက်ပါပဲသူ့သူကလည်းဥဒုသက်တမ်းလို့သွားပြောက်ပါပဲအာရလည်းအာရသက်တမ်းလို့သွားကြောက်ပါပဲဘုဘောအာရသက်တမ်းမလိုခင်ဥဒုသက်တမ်းမလိုခင်အဲ့ဒီရောတာကိုကြောက်နေခြင်းနဲ့ဆိုရင်တော့လည်းအဲဒီဥဒုလောထားတဲ့ဟာတဲ့ဆက်ကျင်တဲ့ဟာကိုပြေးပြလိုက်ပြေးသွားခဲ့တယ်ပေါ့နော်အဲဥဒုလေဒီတိုင်းပဲပေါ့နော်အဲ့လိုမျိုးလိုဆိုတဲ့အခါကျတော့ဒါသိချင်းလို့မရတဲ့ဟာပေါ့ဘာဖြစ်ခြင်းနဲ့လဲသူ့အတူပြေးလဲသွားရအောင်ပေါ့အဲ့လိုဖြစ်တဲ့အတွက်အဲ့ဒါကိုအရေးထားပြီးကြတာသူ့လူရပေါ်ကြအဲ့ဒါလဲမသိဘူးရတော့သူ့လူရကိုသိပြကြီးသိပြကြီးရဲ့အဆုတ်တဲ့ဟာဒီလိုလည်းဘူပြင်းရတာအရာတော့အဲ့လိုဆိုပြတာအလုံးကတော့သူ့လူရဘာဖြစ်ဖြစ်သိတယ်ဒီဝါရီရဲ့သိတယ်ပေါ့လား။ဘယ်ရောက်မှာဖြစ်တာလဲဘာလို့ရသိတယ်။အဲ့လိုမျိုးစကား။အဲ့လိုမျိုးလိုယူတာတော့သူတို့ဘုရားကိုဟုတ်တယ်လို့အားလို့တာ။အဘိယနာဝရေကဘာလို့လဲဆိုဘုရားနာမည်ကိုပြော။ဟာ။အဲ့တကယ်တိုင်းကတော့အဲ့သူတို့ဘုရားရဲ့တကယ်ကြီးဟာဘောဝါရီကိုသွားပြီးတော့အကြောင်းစာတယ်။တကယ်ကျောင်းကျားတဲ့ဘူဝါဆိုတဲ့ဒီရဲ့ကျောင်းသားပဲ။ဒီလိုကြည့်ရအောင်။အော်အဲ့ဒါကနေပြီးတော့အဲ့ဒါဘယ်အဖြစ်ဖြစ်လာလဲဆိုတော့ဆက်ကြည့်တာ။အဲ့လိုမျိုးလို့ဆိုတော့ဆက်ကြည့်ပြီးသွားလို့ဆိုတော့ဘုရားပြောက်ပြီးတော့အဲ့ကြောင့်လို့ကျုပ်တို့ဆရာရဲ့တရားသိကြဘူးပေါ့။ကျုပ်ကမသိတာပေါ့ဘူးပေါ့။အဲ့လက်ထက်ကလည်းပဲတော်များများသိကြတာသိကြဘူးပေါ့။တကယ်ဘုရားလက်ထက်ကတရားပြသူဆိုအဲကားပဲရှိတာလို့ပြောကြတယ်။ဟုတ်။အဲဟိုဘုရားဝါဒရှိတဲ့ခါကျဟာဘုရားတရားတွေရပြကြတာပဲလို့ဆိုရင်ဒီလိုတူတယ်သူ့ကိုရှိတာပေါ့နော်။ဒါတော့အကြီးကြီးတရားတွေသိကြတယ်။ဒါသိကြီးပြီးပြောရတာပေါ့ဗျာ။တကယ်တည်းကတော့ဘယ်ပြီးပါဘယ်ပြီးကြပါလဲလို့ပြောတော့တကယ်ပြီးတယ်လို့ဆိုလို့ရှိရင်ပြီးတဲ့လူကဘုရားသွားတယ်ဘဝတည်းပြည့်ပြီတော့ပြည့်တယ်
哎呦，地也肥，地也油，现在的这块这块地要掉下来，对的，对的，哦，对的，因为这个楼盘干嘛的，对吧？你啊，这边都是今年啊，对的，地也有这些，那都地也干了，地肥干了，这刚才来这个年过呀，楼子楼子，楼子也，不楼个住大个都没过，没过年，不会过年啊的，不要家嘛，对吧？哦，表家人都没有都没有在变汉吧？对，变不为人变吧？你这嘞，这个来云南嘞，出来看见了，好不变着，不表家怎么着？那就那个别表嘞，你看是哪屋嘞？啊，别骂你啦，这个别啊，我说他是哪家的？你都不知道他也是谁，高级的中级的哦，哦，不能骂你哦，你的骂就是多少的哦。好大理就是那别问是他是啊对面啊变的我说啊你也对面啊变的我说我说的啊我说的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 哎，一元。